ສະບາຍດີທຸກຄົນ ສະບາຍດີ. ມື້ນີ້ເຮົາເຂົ້າງານ 11 ໂມງເນາະ ໄປວັດຟ້າໄງ. ເຂົ້າງານ 7 ໂມງເນາະ ປົກກະຕິເຮົາຕື່ນແຕ່ຕີ 3 ເນາະ ອອກຕະຫຼາດນັດເນາະ. ມື້ນີ້ເສົາອາທິດບໍ່ຄ່ອຍມີຕະຫຼາດ ໄປວັດຟ້າເນາະ ເຂົ້າງານ 11 ໂມງ. ນອນຫາກໍຕື່ນເນາະພີ່ນ້ອງ ເຂົ້າຍັງບໍ່ໄດ້ກິນ ກຳລັງຊິໄປຫາຊື້ເຂົ້າເນາະ ນ້ຳບໍ່ໄດ້ອາບ ບໍ່ໄດ້ແປງຟັນອີກເນາະ. ຫິວເຂົ້າເນາະພີ່ນ້ອງ ວິວຄັກ ບັນຍາກາດ. ໄປ let's go. ເອົາສົ້ມຕຳໜ່ອຍຄັບລູກພີ່ ປູປາຮ້າເໝືອນເດີມ ມີຄໍໄກ່ ຄໍໄກ່. ເອົານ່ອງຫັ້ນແຫຼະ ແປັບດຽວ ແປັບດຽວ. ກໍຈະມີປາດຸກ ປາດຸກດ້ວຍ ຮ້ອນໆເລີຍ ໂອ້ ໜ້າກິນມາກ ແຫ້ງໆ ອັນນີ້ອຸ່ນກ່ອນເນາະ ໃຫ້ມັນແຊບ. ຕອນນີ້ເຮົາກຳລັງນັ່ງລໍ ນັ່ງລໍຕຳປູປາຮ້າ. ຈັກບາດຄັບ? 100 ດຽວ. ແຊບເກົ່າ. ຜັກກັບບໍ່ມີເນາະພີ່ນ້ອງ. ວ້າວ ໄກ່ເນາະພີ່ນ້ອງ. ເຂົ້າໄດ້ ກິນເຂົ້າໄດ້ ເຂົ້າເຊົ້າພີ່ນ້ອງ. ມື້ນີ້ເຂົ້າງານ 11 ໂມງເນາະ ໄປຂາຍຢູ່ບ້ານຟ້າແລກ. ໃໝ່ໆ ຮ້ອນໆ ເນາະ. ໃຊ້ມືເລີຍເນາະ ໃຊ້ຫຍັງບໍ່ເວັ້ນມືຄືເກົ່າ. ປູບໍ່ເຄັມເນາະ ກຳລັງແຊບ.